ତ ଏ ଗାଇସ୍, ଆମେ ଯିବୁ ଅଛେ ପାନିଗାଦା। ଦେଖତ ବନ୍ଧ ସମୟ ଆମେ ବନ୍ଧ ଯିବୁ ଅଛେ ଗାଧକେ ପାନିଗାଦା। ନି ବନ୍ଧ। ହଏ, ହଏ, ହଏ। ଆଜି ଏଇ ଗଣେଶ ପୂଜା, ଆଜି ତ ତୁନ ଅଛେ ଦେଖତ ଛାତ ଉପରେ। ଏପଟେ ଗୀତ ଲଗାଇଲା ଅଛେ, ପୁନି ପାନି ମାରସି ବି, ଏଇଟା ଲାଗି ପାଟ ଟୁଟି ଉଣ୍ଡେଲେ ନି ହେଲୁ ଅଛି ଗଣେଶ ପୂଜା। ସୋ ଗାଇସ୍, ମୁଇଁ ଛାତ ଉପରେ ଆସିଗଲି ଅଛି, ଏବେ ପୂଜା ଚାଲସି ଅଛି ଗାଇସ୍, ଦେଖତେ ରହ, ଟିକେ ସାଉଣ୍ଡ କମ୍ ଆସୁତେ ରହିସି। ଏବେ ପୂଜା ଚାଲସି ଅଛି, ଗଣେଶ ପୂଜା। ହେଲୋ ଅଛି ଗଣେଶ ପୂଜା। ଏବେ ପୂଜା କରବା ଅଛି। ପାନି ମାରିବା ନ ଗାଇସ୍, ଦେଖତେ ରହ, ଅନ୍ଧାର କରଲା ଅଛି। ଏପଟେ ଅନ୍ଧାର କରିଦେଲା ଅଛି। ପାନି ମାରିବା ନ। ଆଜି ପାନି ମାରସି ପର ଲାଗ୍ସି ରାତିକେ। ରାତି ଗଣେଶ ଦେଖକେ ଯାଇକି ଆଇସି କେନ୍ତା ରାତି ତମମାନକେ ଦେଖେବି। ପାନି ମାରସି ଦେଖତେ ରହ, ଟିକେ ସାଉଣ୍ଡ ଟିକେ କମ୍ କରିଦେଲି ଅଛି ଏତାନର୍। ପାନି ମାରବାଟା ସର୍ର କରିଦେଲା, ଟିକେ ସାଉଣ୍ଡ କମ୍ କରିଦେଲି। ଏବେ ଭାତ ଭୁତା ଖାଇକରି ଯିବାର ଏବେ ଗଣେଶ ଦେଖ ଅଚାନକ ଆରାମ, ଭାତ ଭୁତା ଖାଇକରି ଟିକେ ଆରାମ ନେଇକରି ଯିବାର ଗଣେଶ ମହାପ୍ରଭୁ ଦେଖକେ। ଏମିତି ଭିଡ଼ିଓ ବନା। ସୋ ଏ ଗାଇସ୍, ଏବେ ଗଲୁନି ଗଣେଶ ପୂଜା ଦେଖକେ। ଦେଖତେ ରହ, ସେଟା ଆମର ଦାଣ୍ଡର ଗଣେଶ ଆଏ, ଭୟଙ୍କର ଲିଚୁ ଲଗାଇଦେଲା ଅଛି। ଗୀତ ବନ୍ଦ କରିଦେଲେ ପର ଲାଗ୍ସି, ସେଟା ଲାଗି ଟିକେ ଲଗା ଆବାଜ କାଶ କରିଦେଲି ଅଛି ମୋର ଭଏସ୍। ଇଟା ଆମର୍ ଦାଣ୍ଡର୍ ଗଣେଶ, ଦେଖତେ ରହ, କେନ୍ତା ଅଛେ? ଲାଇକ୍, ସବସ୍କ୍ରାଇବ୍ କରା, ଲାଇକ୍ ଫାଇକ୍ କରା ଗଣେଶର୍ ଲାଗି। ତ ଏ ଗାଇସ୍, ରାତିର ଭିଡ଼ିଓ କେନ୍ତା ଲାଗଲା, ଲାଇକ୍ କର ଆରି ସବସ୍କ୍ରାଇବ୍ କର। ତବ ତକ କେ ଲିଏ ବାଏ ବାଏ।